ܓܠܒܐ ܡܢܝܢܐ ܒܠܟܝ ܠܐ ܗܘܝ ܠܢ ܡܟܘܢܐ ܕܩܘܪܝܢܐ، ܐܘ ܠܐ ܛܪܐ ܠܢ ܕܩܘܪܝܢܐ. ܝܣܬܢܐ ܠܬܘܐ ܡܕܪ̈ܫܝܘܬܐ ܕܩܘܪܝܢܐ. ܒܣ ܟܬܘܐ ܠܢ ܡܒܥܘܕ ܝܠܦܝܢܐ ܘܕܩܘܪܝܢܐ. ܐܢܐ ܥܝܡܝܕܢ ܕܟܬܢܐ ܒܠܒܢܘܢ ܣܬܢܐ، ܐܕܝܘܡܐ ܟܒܥܝ ܕܡܕܘܡܘܝ ܝܘܠܦܘܢܬ̈ܐ ܘܕܩܘܪܢ، ܐܠܘ ܠܬܐ ܗܘ ܡܟܘܢܐܘ ܕܙܢܝܘ ܠܝ ܡܕܪܫܬܐ. ܐܘ ܚܘܝܕܐ ܣܘܪܝܝܐ ܕܐܘܪܝܦܝ SU، ܘܐܘ ܚܘܝܕܐ ܣܘܪܝܝܐ ܒܠܒܢܘܢ SOL، ܡܒܕܐ ܠܢ ܟܡܦܢܝܐ ܚܕܬܐ ܠܝ ܡܕܪܫܬܐ ܕܬܐܘܡܝܡ ܣܡܟܬ. ܠܫܢ ܐܝܘ ܝܠܘܦ̈ܐ ܘܝܠܘܦܘܬܐ ܣܘܪܝܝ̈ܐ ܕܩܕܪܝ ܕܙܢܝܘ ܠܐ ܡܕܪ̈ܫܝܘܬܐ، ܟܡܠܝܡܝ ܡܥܕܪܢܘܬܐ ܕܫܩܠܝ ܠܢ ܒܨܐ ܕܡܘܒܠ ܘܡܡܛܐ ܐܝܘ ܝܠܘܦ̈ܐ ܘܝܠܘܦܘܬܐ. ܟܒܥ ܕܥܘܝܫ ܐܘ ܠܫܢܝܕܐ ܟܘ ܣܘܪܝܝܐ. ܟܒܥ ܕܩܘܝܘ ܐܝ ܗܘܝܘܬܐ ܣܘܪܝܝܬܐ ܒܠܒܢܘܢ. ܟܒܥ ܕܗܘܐ ܠܘܟ ܕܥܬܝܕ ܒܠܒܢܘܢ. ܐܝܢܐ ܩܠܝܐ ܗܬ ܣܬܢܐ ܡܥܕܪ ܐܢܐ ܥܝܡܝܕܢ ܕܠܐ ܡܚܪܘܡܝ ܡܘ ܝܘܠܦܢܐ ܘܕܝܠܦܝ ܐܘ ܠܫܢܝܕܢ ܘܐܡ ܗܘܝܐ ܣܘܪܝܝܐ. ܐܟ ܟܢܛܘܝܐ ܕܝ ܡܥܕܪܢܘܬܐ ܗܢܝܢܐ: ܐܠܡܢܝܐ، Kontonummer 5646502. BLZ 51390000. ܒܘܣܘܝܕ، Swedbank، Bankgiro 5824061589. ܣܘܝܣܪܐ، Postbank، Kontonummer 85627611201. ܗܘܠܢܕܐ، Postbank, Giropas Basis, Kontonummer 5077700. ܠܫܢ ܕܝ ܡܥܕܪܢܘܬܐ ܕܒܠܟܝܟܐ ܘܕܠܪܘܠܡܐ ܐܘܪܝܦܝ، ING Bank، Kontonummer 31067818710667. IBAN BE 93310178187167. ܠܫܢ ܡܘܕܥܢܘܬܐ ܘܐܣܘܪ̈ܐ ܡܫܓܠܘ ܒܐܘܪܝܦܝ، ܐܡ ܐܘܓܝܢ ܡܩܣܝܐ ܐܠܝܣ، 0049 176 632 43521. ܒܘܣܘܝܕ ܐܡ ܐܫܥܝܘ ܐܦܪܝܡ، 0046 73 600 5869. ܬܘܟܘ ܡܫܕܝܢܐ ܐܝܕܝܢܐ ܕܝ ܡܥܕܪܢܘܬܐ ܠܐܢܐ ܥܝܡܝܕܢ ܕܝ ܡܕܪܫܬܐ ܣܘܪܝܝܬܐ ܕܬܐܘܡܝܡ ܣܡܟܬ ܒܠܒܢܘܢ ܒܒܝܪܘܬ.